ກັບເຂົ້າແລງມື້ນີ້ພີ່ນ້ອງ ສາວລອຍເພິ່ນເຮັດອັນ ປົ່ນຈັກຈັ່ນເນາະ ກິນກັບຜັກກະໂດນນີ້ພີ່ນ້ອງ ຜັກກະໂດນຍອດອ່ອນພໍດີເລີຍ ກັບຕົ້ມໄຂ່ ກັບປີ້ງອັນປາໝຶກເນາະ ແລ້ວກະປີ້ງນົມໝູ ຊື້ມາແຕ່ຮ້ານສາວວັນພີ່ນ້ອງ. ແມ່ນ ສາວວັນເອົາໃຫ້. ຮະ ສາວວັນເອົາມາໃຫ້ບໍ? ອໍ ຕົວຊື້ກິນເບິດແລ້ວພີ່ນ້ອງ. ມາເດີພີ່ນ້ອງ ກິນເຂົ້າແລງນຳກັນເດີເນາະ. ໄປ ເລາະໄປ. ຍ່າງໃຫ້ເບິ່ງ ຢາກເບິ່ງ ເລັວ ຢາກເບິ່ງ ຢາກໄປ ໄປເປັນລະບໍ່ໄດ້ຢາກຢູ່ລະບາດນີ້. ດຶງຜົມເອົາເວັນອອກເປັນປົກ. ສະບາຍດີເດີພີ່ນ້ອງ. ນອນກໍບໍ່ນອນ ກິນກໍບໍ່ກິນ. ມີເຂົ້າມາຫຼິ້ນນຳຫຼານນ້ອຍ. ເຮີ້ຍ ນີ້ ພາມືຊິໃສ່ ໄປ ມາ ໄປໃສດຽວນີ້? ຟັງມັນ. ຫຶ ໄປນຳຂ້ອຍບໍ່? ບໍ່ ກິນບໍ່ນີ້? ກິນໄໝ? ເອົາມາໃຫ້ພີ່ນ້ອງ. ຫຶ ຢູ່ຊື່ກໍບໍ່ໄດ້ຢາກຢູ່. ລາບປາ. ສະຫວັດດີທ່ານຜູ້ຊົມ. ລາບປາ. ຄັ້ງແລກຂອງປີໄດ້ຕຳມັນ ຈັກຈັ່ນ ຊິໄດ້ກິນພີ່ນ້ອງ. ປົ່ນຈັກຈັ່ນພີ່ນ້ອງ ກິນກັບຜັກກະໂດນ. ຍາມນີ້ນະ ຍາມເດືອນ 5 ແລ້ວມັນຊິມີປີລະເທື່ອ ປີໜຶ່ງກໍຊິປະມານອາທິດສອງອາທິດນີ້ມັນ ແລ້ວກໍເບິດພີ່ນ້ອງ. ຈັກຈັ່ນປົ່ນ ບາງຄົນເຂົາເຈົ້າກິນດິບ. ເຂົາຫໍ່ຜັກກະໂດນຄຸຍແຈ່ວເລີຍວ່າ ເຂົ້າກັນໄໝ? ພໍດີພ້ອມ ມັນເປັນພ້ອມກັນກັບໃບຜັກກະໂດນເດ້ ຜັກກະໂດນ. ເຂົາຂາຍຕົວລະບາດນະ. ມັນອຶດນະປິງ. ບໍ່ ຢູ່ພຸ້ນເຂົາຂາຍຕົວລະ 1000 ກີບ ຮ້ອຍໂຕແສນໜຶ່ງ. ເອີ ຖືວ່າແພງ. ແສນໜຶ່ງ 150. ຖືວ່າແພງ. ຕົວລະບາດ. ມາຫາໂຕລະບາດ ສະເລ່ຍຊື້ 20 ບາດ ໄດ້ 20 ໂຕ ປັນກັບແມ່ເຖົ້າລີຄົນລະ 10 ບາດມື້ນະພີ່ນ້ອງ. ພໍໄດ້ປົ່ນກິນມື້ອື່ນຢູ່. ພໍໄດ້ປົ່ນ. ບໍ່ ແລ້ວເຮົານີ້ມັນບໍ່ ມັນບໍ່ຫຼາຍ. ບໍ່ ອີກຢ່າງຝົນບໍ່ຕົກ ເພາະວ່າ ມັນບໍ່ຢາກຮ້ອນ ມັນນານຮ້ອນ ປີນີ້ມັນໜາວເນາະ ແຕ່ເກົ່າແດດໆ ມັນຮ້ອນ. ມາປົ່ນທາງເວລາຈັບ. ແຕ່ແລ້ວແຕ່ຜູ້ມັກ ຄືຂ້ອຍເອງ ຂ້ອຍກໍບໍ່ໄດ້ຢາກປານນັ້ນເດ້ ບໍ່ໄດ້ມັກ. ຖ້າຈິລໍຄືຢູ່ ແຊບມັນໆນະ. ເຮົາກໍ ຈິລໍ ອັນກະຈັ່ນພວກນັ້ນບໍ່ຄ່ອຍຢາກກິນ ກິນກໍໄດ້ ບໍ່ກິນກໍໄດ້. ແບບວ່າເປັນຕາມຍາມມັນຊີ້ເນາະ. ຢາກກິນໝູ ມັນຮ້ອນເຢັນໆ. ລູກກໍບໍ່ຢາກຢູ່ພີ່ນ້ອງເອີຍເນາະ ມີແຕ່ ໂອ້ຍ ພາໄປເລັບເສືອລູກ ໃຫ້ພາເລາະຫຼິ້ນເບິດມື້. ເອີ ເລີ່ມແບບບໍ່ຢາກຢູ່ຊື່ໆແລ້ວ ບໍ່ຢາກນອນ. ໃຫ້ຢູ່ກໍຢູ່. ຮ້ອນ ຮ້ອນ ໂອ້ຍ ແມ່ປຽກເບິດແລ້ວນີ້ນະ. ເອົາ ຈັບເອົາ ຈັບເອົານີ້. ກັບໃຫ້ເວົ້ານຳເນຍ ຜູ້ເວົ້າໃຫ້ເວົ້ານຳເບິດມື້. ໃຫ້ເວົ້າ ໃຫ້ເວົ້າ ໃຫ້ເວົ້ານຳເບິດມື້. ມັນມັກຄົນນັ້ນເວົ້ານຳ. ໄປຫຍັງ ໄປເອົາ ເມື່ອຍເວົ້ານຳຕິເນາະເບິດມື້. ໄປ ໄປເອົາຄຸໄປ ຍ່າງໆໆ. ແມ່ນບໍ່? ຢາກຍ່າງໄປ. ເພິ່ນນະມັກ ຊິໄປໄວນະລູກ. ອຸ້ມຍ່າງນະບໍ່ໃຫ້. ບໍ່ຕ້ອງຊື້ລໍ້ນະ ລໍ້ນີ້ມັນຈົກໃສ່ແລ້ວມັນຈັບແລ້ວກະຂາມັນຢັນໄປນະ ເນາະ. ຊື້ອັນ ບາງເທື່ອມັນກໍນັ່ງ ນັ່ງແລ້ວບາດມັນຈະໄປແລ້ວກໍຢືນມາຄຶ່ງແບບນີ້ເລີຍນະ. ບໍ່ແມ່ນນະ ມັນຍ່າງ ມັນນັ່ງ ນັ່ງ. ບໍ່ແມ່ນມັນນັ່ງໄດ້ບໍ່ ເຂົາເຈົ້າ ມັນຍັງນັ່ງບໍ່ໄດ້ຢູ່. ນັ່ງໄດ້ຢູ່ແລ້ວ. 4 ເດືອນບໍ່ 4 ເດືອນ 5 ເດືອນ. ນີ້ແຫຼະ ເດືອນໜ້າຈັກໜ້ອຍນີ້ເນາະ. ນັ່ງໄດ້. ຊື້ມາໄວ້ໂລດແຫຼະ. ເມື່ອຍ. ແລ້ວກໍຂາກະແດວກະແດວເນາະ ຂາມັນກະແດວກະແດວ ມັນ ມັນຝຶກຍ່າງໄວ້ ມັນຢືນກໍໄດ້ ນັ່ງກໍໄດ້. ຈື່ນັ້ນແລ້ວກໍຈື່ນີ້ ຂາຍັງສັ່ນຕໍ່ໄປ. ແລ້ວກໍຊື້ຄອກຂັງກັນອີກນີ້ນະ. ຊິຫົກກະເຊື່ອງ ເຕັມເຮືອນເລີຍ ເຕັມເຮືອນ. ຊື້ຄອກຂັງມັນ. ມັນໄປຍາກອີກພີ່ນ້ອງ ທີ່ໄດ້ຈັບກັນໄວ້ ອີ່ຫຼີ. ເດັກນ້ອຍມັນຊິມັກແບບຊ່ວງຍ່າງນີ້ແຮງໜັກ ລະວັງຍາກ ໄລ່ເກັບກັນ ໄລ່ດຶງໄວ້ເນາະ ໄປຫັ້ນໄປນີ້. ກໍຍາກມາພີ້. ບ້ານກໍຢູ່ຕິດຖະໜົນແຮງລະວັງຍາກ. ຈັບ ມາ ຫ້ວຍ ຊິໄປໃສດຽວນີ້? ບໍ່ ຫຶ? ຊິ ຊິໄປທາງໃດ? ຢາກໄປຢາກເລາະ ຢາກກັດບໍ່ ເຮັດຫຍັງ? ເອົ້າ ຈັກໜ່ອຍຄານໄດ້ເລາະ ເອົາໄປສົ່ງເອື້ອຍເງິນໄປ. ເອື້ອຍເງິນຢູ່ໃສເດ້? ເອື້ອຍເງິນເຈັບຢູ່ບໍ່? ແບບວ່າ ອ້າວ ແຕ່ຢາກເຫັນແບບວ່າຍັງບໍ່ທັນໄດ້ຄານນະພີ່ນ້ອງ ຍັງນັ່ງບໍ່ໄດ້ຊ້ຳ ແຕ່ວ່າຄົນນະຮູ້ຈັກຄວາມໄວໂພດ ແບບຢາກເລາະ ຢາກຫຼິ້ນ ຢາກຫຍັງ ຄືເພິ່ນໃຫຍ່ ຢາກໄປຢາກຍ່າງ ຢາກໄປຢາກຍ່າງ. ໄປແລ້ວ ຄົນບໍ່ມີ ລົດບໍ່ມາຊ້ຳ ຍິ້ມເປີຍ ມາອີກແລ້ວ ມາອີກແລ້ວ. ຂີ້ຝຸ່ນກໍຂີ້ຝຸ່ນຍັງໄວ້. ເລີ່ມຮ້ອນເຂົ້າແລ້ວ ມື້ທີ່ຮອດສົງການ ປະປຶ້ງປຶ້ງ ປະປຶ້ງປະ ປະຕິງຕະຕິງຕິງ ມື້ແລງກໍຮ້ອນ. ຮ້ອນເອົ້າ ຝົນກໍບໍ່ຕົກ. ຝົນບໍ່ຕົກເລີຍເດ້ເນາະ ແຫ້ງແລ້ງ. ເບິດປີເບິດແລ້ງພີ່ນ້ອງ ຝົນບໍ່ຕົກເລີຍ ຈົນຊິຮອດສົງການຍັງບໍ່ຕົກເລີຍ ປີນີ້ແຫ້ງແລ້ງເລີຍ. ຂໍຊິມໄມ້ໜຶ່ງ ດຽວພรุ่ງນີ້ຄ່ອຍລົດນ້ຳໜັກ. ພรุ่ງນີ້ຄ່ອຍລົດ. ມັນຫິວພີ່ນ້ອງ ຊຸມື້ນີ້ຢາກ ຢາກ ຢາກເລີຍ ຢາກນັ້ນຢາກນີ້ ແຕ່ວ່າກໍກິນບໍ່ໄດ້ ກໍພະຍາຍາມອົດ. ເວລາອາກາດມັນຮ້ອນແບບນີ້ ຮະ ຢາກກິນນ້ຳເຢັນໆ ຂອງຫວານໆ ຈັ່ງຊີ້. ບໍ່ໄດ້ເຄີຍກິນເລີຍ ແນວຫວານໆ ເຢັນໆ ເຄີຍກິນແບບບໍ່ໄດ້ ອາກາດມັນຮ້ອນເລີຍ ແບບວ່າຕ້ອງກິນແບບແນວຫວານ ແນວເຢັນ. ອາຫານກໍສ່ວນໃຫຍ່ກິນແຕ່ຂອງພວກບໍ່ມີໄຂມັນ ພວກຈືດໆ ນະ ແລ້ວກໍຢາກ ເປັນຫຍັງກໍຢາກ. ເອື້ອຍເງິນເປັນຫຍັງນະ? ເອື້ອຍເງິນ ອີຫຍັງກັດ? ເອື້ອຍເງິນ ໄປເບິ່ງເອື້ອຍເງິນ ເອື້ອຍເງິນເປັນຫຍັງ? ເງິນເປັນຫຍັງເງິນ? ຮະ? ເປັນຫຍັງ? ວ່າ ດຽວຈະ ວ້າ ຂີ້ຝຸ່ນ ເອົາດິນໄດ້ຈັກ ໄດ້ສີ່ກະຕ່າ ໄດ້ສີ່ກະຕ່າ. ເຄິ່ງໄຮ່ນະ ໄຮ່ຫ່າງໆ ເນາະ. ໄຮ່ດຽວນະ ຂະໜາດອັນຫ່າງໆ ເນາະ. ມັນໜັກຢູ່ ຫຼືວ່າເບົາແບ່ງບໍ່ ເອົາມັນໃສ່ນ້ຳກ່ອນ ກະດັກນຳ ອັນນັ້ນລົງ ເຕັມຢູ່ນະ ນ້ຳເມັດມັນເຕັມຢູ່ນະ. ບໍ່ ແບບວ່າ ອີຫຍັງ ແບບວ່າເຮົາບໍ່ໄດ້ເປະນ້ຳໃສ່ເລີຍ ມັນເບົາ ໜັກ ໜັກບໍ່? ມັນຢູ່ທີ່ນ້ຳໄວຊັ້ນເນາະ. ເປັ່ງດຸຫຼາຍກະເນົ່າ. ມັນບໍ່ມັກນ້ຳ. ບໍ່ເປັນໄລເດີ ຍັງເນົ່າ. ໂຕໃດແທ້ເນົ່າ ໂຕໃດແທ້ເນົ່າ. ເອົາ ມັນແກ່ໂພດ. ຈະເປັນເນາະ ໄມ່ຮູ້. ທາງໃນກໍສຽດດິນກິນຢູ່ທາງໃນ. ອັນຍັງຕິກແຕກຕິກແຕກ. ຫຶ ເມື່ອຍແລ້ວ ເມື່ອຍແລ້ວ ພາໄປນັ່ງລໍແດດໄປ. ອັນນັ້ນຢູ່ໃສ? ອັນນັ້ນຢູ່ໃສ? ນີ້ ຜູ້ກິນລະປະ ຕັກໝົດ ບໍ່ເບິດອີກໄດ້ນີ້. ນີ້ ເຮົາກໍກິນຈັກຈ້ອນ. ນີ້ ກໍເລີຍປ່ຽນແມ່ມາກິນເຂົ້າ ປ່ຽນໄປກິນເຂົ້າ. 3 ໂມງ ເອົາແຫຼະ ເພື່ອທີ່ນອນຕົວະ ໄປມາກິນເຂົ້າທ່ຽງ 2-3 ໂມງກິນເຂົ້າ ວ່າຊິມາໄດ້ເກືອບໂມງ ມັນເປັນຫຍັງ? ນີ້ ຮອດໄດ້ເລີຍ ຖືກຕີນຖືກມື ໂອ້ຍ ເອົາ ເອົາ. ມັນເຢັນບໍ່ ພື້ນມັນເຢັນບໍ່ ຄັກຢູ່ ນອນມາແລ້ວກໍອາບນ້ຳ ທີ່ນອນກໍອາບນ້ຳເລີຍ ເຮົາຍ່າງເດ້ ບໍ່ ຮອດປີຢູ່ບໍ່ນີ້ ຮະ ຮອດປີຢູ່ບໍ່ ຊິໄປເດີ ນີ້ໄປເອົານີ້ໄວ້ ເອົາພວກນີ້ຍ່າງ ເລ່ນກັນ ໂອ້ຍ ເຈົ້າກາໄດ້ເຊີ ອັນນີ້ນະ ມັນມີຫຍັງນະ ມີຫຍັງ ໄປກົກຂີ້ຫູໃຜແດ່ ໄປກົກຂີ້ຫູມາເນາະ ແມ່ນບໍ່ ແມ່ນບໍ່? ຮະ ກິນບໍ່ເຂົ້າ? ຫຶ? ມາ ລູກມາ ມາ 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 ນີ້ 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 ໄຫນ ເອີ ຫາໂມຜ່ານ ຮະ ໄປລູກ ຮະ ແມ່ນຫຍັງ ຢາແມ່ນຫຍັງ ຮະ ແມ່ນຫຍັງ ແມ່ນຫຍັງ ຮ້ອນນີ້ຢາກກິນເຢັນໆ ຫວານໆ ຫວານໆ ເຢັນໆ ແມ່ນຫຍັງລູກ ແມ່ນຫຍັງ ເອີ ແມ່ນຫຍັງ ແມ່ນຫຍັງ ເຮີ້ຍ ເອົາດົມເປົ່າບໍ່? ເປົ່າ ເອົາເປັນຢາ ເປັນຫວັດ ຂີ້ຝຸ່ນແຍ່ດັງ ລະອອງມັນນີ້ ລະອອງມັນເຂົ້າໄດ້. ເຮີ້ຍ ເຮີ້ຍ ໄດ້ກິນໝາກໝໍເດີ. ເຈົ້າກິນແຫຼະນ້ອງໃໝ່ ນີ້ໝາກສົ້ມ ໂອ້ຍ ໃສ່ສີງາມ ສົ້ມກະສົ້ມຫວານ ເຂົາບອກວ່າແຕງໂມກິນໄດ້ ສ່ວນໃຫຍ່ເຂົາແນະນຳ ນ້ຳຕານໜ້ອຍເນາະ ເຂົາບອກວ່ານ້ຳຕານໜ້ອຍ ໄປກິນໄດ້ ແຕ່ກໍແບບ ຈົນມັນພາວໄປແລ້ວ ຈົນມັນຟໍແລ້ວໃຈມັນນະ ຂາດນ້ຳຕານບໍ່ໄດ້ເດ້ ເພິ່ນວ່າຖ້ານ້ຳຕານມັນລົງ ແລ້ວກໍເມື່ອຍເດ້ ຕອນແມ່ໃຫຍ່ເຮົານັ້ນເປັນອັນເນີ້ຍ ມັນບໍ່ມີເຄື່ອງກວດ ສະໄໝແຕ່ກີ້ ເອົາ ເບົາຫວານລົງກໍວ່າເບົາຫວານຂຶ້ນຈັ່ງຊີ້ນະ ມັນເມື່ອຍນະ ເບົາຫວານມັນລົງມັນເມື່ອຍ ເບົາຫວານມັນຂຶ້ນກໍເມື່ອຍ ເອີ ເບົາຫວານມັນຕ່ຳກໍເມື່ອຍ ເອີ ບາດນີ້ເຮົາລະຄິດວ່ານ້ຳຕານລົງ ມີແຕ່ກິນອັນຢາລົດເບົາຫວານນີ້ນະ ຄິດວ່າເປັນຫຍັງເບົາຫວານ ມັນພາວ ປາກມືເລີຍ ເອົາລູກ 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 ເອົາໃສ່ໄວ້ບໍ່ ແບບເອົາລູກເຂົາ ກິນເຂົ້າກ່ອນ ລາວກິນເຂົ້ານຳແມ່ເດີລູກ ມາໄດ້ກິນເຂົ້າເດີ ກິນເຂົ້າເດີ ມາ ກິນເຂົ້າ ເຈັບແຂ້ວ ດຽວໄປໄດ້ທາງບົນ ອັນນັ້ນກໍຈາກນີ້ກິນ ເນາະ ເຂົ້າກັນຄັກ ປົນຈັກຈານ ຜັກກະໂດນ ແມ່ນ ເຫັນອັນລູກແປດອັນເດ ຊ່ຳນີ້ລູກລາວຕອນມາອັນນັ້ນນະ ລາວໃຫ້ກິນເບິດທຸກຢ່າງ ທັງເຂົ້າໜຽວ ທັງໝາກໂມຫຍັງ ມັນ ແລ້ວມັນເຄີຍໄດ້ກິນແລ້ວມັນກໍຊາຍໄວໆ ແລ້ວຄັນເຫັນ ເອີ ລູກແປດບໍ່ ລູກແປດ ຍັງນ້ອຍ ແຕ່ວ່າເຂົາໃຫ້ມັນກິນ ມັນເຄີຍເດ້ ຍັງນ້ອຍເຮັດນະ ມັນໄດ້ກິນແລ້ວມັນຫຍັງ ເອົາລູກ ປາຍັງອ່ະ ກິນໝາກໄມ້ ເອົາລູກ ອັນນີ້ ອັນແຕ່ໂທລະສັບນີ້ມັນຍັງແມ່ນ ເຂົາຫຼິ້ນໂທລະສັບ ເຈາະ ມີຫຍັງເຈາະ ປາກລົງ. ຍັງບໍ່ຈັກຍອມກິນ. ແຕ່ເກົ່າຄືຈັບປັບ. ຢາກໄປຢາກມາ. ມັນຢາກໄປຢາກຍ່າງ. ເປັນຊີ້ແຫຼະ. ເອົາ ມາຢືນຊະນະ. ຈັ່ງຄ່ອຍເປັນ. ເອົາ ກະໝາກໄດ້ສີແດງ. ເອົາ ໃຫ້ງົວສີແດງນີ້. ບໍ່ຢາກເຂົ້າ. ອາກາດຮ້ອນບໍ່ຢາກເຂົ້າ. ກິນເຂົ້າ ເຂົ້າກໍແຊບເນາະ. ເຂົ້າໜ້າບໍ່? ແຊບບໍ່? ເຂົ້າມາຢູ່. ແຊບບໍ່? ໂອ້ຍ ແມ່ເອີຍ ກິນຍາກຫຼາຍນະ ກໍໄດ້. ຢາກເອົາ. ອື່ນໄດ້. ປາກມັນກິນແຊບໆ ປາກກູ. ແມ່ໃຫຍ່ກໍຫົວເສີຍ. ປາກກິນແຊບໆ ຢາກນຳ ເຮົາກິນເຂົ້ານຳ ມັນຢາກນຳນະ. ກິນງົວໝໍ ຫຶ? ຮ້ອນ. ກິນໄໝ? ກິນໄໝ ພີ່ນ້ອງຈ້າ ແນ່ນອນນີ້ ແຕ່ຊິໄດ້ຂໍເກັບພາບບັນຍາກາດໄວ້ຊ່ຳນີ້ເດີພີ່ນ້ອງ. ແຕ່ລະມື້ແຕ່ລະເດກໍຈັ່ງຊີ້ແຫຼະພີ່ນ້ອງ. ເອົາລູກກິນເຂົ້າ ລູກກິນເຂົ້າຢູ່ຈັ່ງຊີ້ແຫຼະ. ໄປແລ້ວພີ່ນ້ອງ ສະບາຍດີ. ສະບາຍດີ. ສະຫວັດດີຄ່ະ ນີ້ລູກ ສະບາຍດີ.